ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር እቀድም እግልኩም። እሰልፍ ህዬ ለዐባይ አርእሱ። እተ ሙዴርየት ገልዓሎ ቴለል ሐይዋናት ከደን ወዕጨይ ሰኒ ክም ሀላ ተአመረ። መትነዛም ወጠን ከርቱም መሻረከቶም ዲብ ዐማር ክም ለዐቡ አከደው። መታክል ዐመልየት ተዕሊም ሐል እግል ልርከብ ለሰዴ ህድግ ገብአ። ሙዲር እድንያይት መአሰሰት ጣቀት ምስል ሰብ ሰልጠት ኢራን ሀድጋ። እት መዲነት አርቢል ዒራቅ ማሌ ህጁም ሮኬት ክም ገአ ተሐበረ። ሓዛብ ሲያሰት ልብናን ሕኩመት ሐዳስ እግል ለአስሶ ለአተፍቀው። አርእስ ለአክባር ታብዕ ጸናሕኩም፣ አዜ ህዬ ዲብ ተፋሲሉ። እት ሙዲርየት ገልዓሎ ቴለል ሐይዋናት ከደን ወዕጨይ ሰኒ ክምሰል ሀላ መስኡል በዐል መዝ ዕጨይ ወሐይዋናት ከደን እታ ሙዲርየት አሰይድ መሐመድ አሕመድ ሸርሐ። እግል ኤሪና እተ ሀበያ ሐብሬ አሰይድ መሐመድ፣ ለሙዲርየት እብ ለትፈናተ ዕጨይ ወሐይዋናት ከደን ርዝቅት ወዶር ሸዐብ እት ሕፍዘት ህዬ ውቅል ክምሰል ተ አፍሀማ። ዮም ዓመት እት ለፈይሕ አድዋራት ዝላም ቅዝር ሰበት ዘልመት ሐይዋናት ከደን ደማን ለቡ ዔማት ማይ ወዕጨይ ክም ረክበው እንዴ አሸረ፣ ሐት ሐቴ ዶል ለልትረአ ሰሪት ዕጨይ እግል ልትከረዕ ላኪን፣ ለመስርተት ምስዳር ቃኑንየት ክምሰል ትትነሰእ እቶም አትአመረ። እሊ ክእነ እንዴ ሀላ፣ ክም ክፋል ናይለ እብ ደረጀት ወጠን እብ ፊራሮ አክደር ልሰርገል ለሀለ ሸቲል ዕጨይ፣ እት ሽብህ መዲነት ገልዓሎ፣ እት መቃብር ምሕርበት፣ አካናት ዕባደት፣ አብያት ሰከን ወመአሰሳት ለትሸተለ ሸትል፣ እት ሓለት ሰኔት ክምሰል ልትረከብ ወኪል ኤሪና እብ ተውሳክ ሐበረ። መትነዛም ወጠን ዲብ ከርቱም መሻረከቶም ዲብ ወራት ወጠን ክምሰል ለዐቡ ሸርሐው። ለለከስስ ተቅሪር ብነ ተፋሲሉ ሄኔ ምን ዓሻ ዑስማን። አንፋር መሕበር ወጠን አዋልድ አንሳት፣ ሸባብ ወደረሳ ወጀብሀት ሸዕብየት እግል ዲሞቅራጥየት ወዐዳለት ዲብ መዲነት ከርቱም ሱዳን፣ መትነዛሞም እንደ አዳቀበው ወውሕደቶም እንደ አተረደው ዲብ ኩሉ በራምጃት ወጠን ወወራታት እብ ፈዛዐት ክምሰል ሻርኮ ሸርሐው። ህቶም ዲብ ዮም 10 ሰብተምበር ምስል ሰፊር ዒሳ አሕመድ ዒሳ ዲበ ወደው ህድግ፣ ብጽሕት ለህሌት ደረጀት ፍገሪት መቅደረት ሕበር ወዲብ ኩሉ መጃላት ለገብአት መዳፍዐት ክምታ ክም ልፍህሞ እንደ ሸርሐው፣ ናይ አማን ሱረት ኤረትርያ እግል ለርኡ ወበራምጃት ዐማር ገጽ ቀደም እግል ለአብሎ እብ መትነዛም ሕበር ዶሮም እግል ልቀድሞ መዳላዮም አከደው። ሰፊር ዒሳ እብ ጀህቱ፣ መትነዛም ኤረትርዪን ዲብ ሱዳን እት መራዐየት ሰውረት ኤረትርያ ለዐለ እግሉ ዶር ዐቢ፣ እብ ውሕደት ወመዓወነት ዲብ ሕፍዘት ስያደት ወበራምጃት ብና ወዐማር እብ ድግማን ክምሰል ተአከደ እንደ አብርሃ፣ እለ ሒለት ወጠን እግል ትትሐፈዝ ወትደቀብ እብ ሕስር ዛይድ እግል ልትከደም ክም ወጅብ ሸርሐ። ዲብ አምጽኦት ወሕፍዘት ሕርየት ልግባእ ወአከዶት ሕርየት እቅትሳድ ዲበ ገብእ ለሀለ ሄራር ዐማር ኤረትርያ፣ ዶር ወመሻረከት አንሳት ወሸባብ ለለርኤ ክምቱ እንደ ሐበረ ህዬ፣ እትላ ለህሌነ ዲበ ናይ መዳፍዐት ወተሐዲ መርሐለት፣ እሊ ርዝቅ እሊ ዲብ ኩሉ እግል ልደቀብ፣ ዲብ አተረዶት መትነዛም ወራዐዮት ወረበዮት ጂል ሐዲስ እግል ልትከደም ክምሰል ለአትሐዜ ሐበረ። እት ደንጎበ ሰፊር ዒሳ እብ ምሽተርከት ዲብ አትቀደመ ዲቡ ሰኣላት ተውዴሕ ሐቆ ሀበ፣ እተ ወድዉ ወራታት ሰዳይት ወመዓወነት ሰፋረት ክምሰል ኢትትፈንተዮም አከደ። እት ሙዲርየት ዐዲ ኳላ፣ እት ዐመልየት ደሪስ ወአድረሶት ለልትረአ መሻክል ሐል እግል ልርከብ ለሰደ ህድግ ዲብ ዮም 8 ሴፕተምበር ገብአ። መስኡል መክተብ ተዕሊም ዲበ ሙዲርየት ሙደርስ ተስፋይ ስብሃቱ፣ ዲበ ሐልፈት ሰነት ድራሰት ቅያስ ሐሊፍ ዲብ መአንብታይት 85.2 ምን ምእት፣ እት ምግባይት ደረጀት 71.5 ምን ምእት፣ ዲብ ካልኣይት ደረጀት ሄን 70.5 ምን ምእት ክም ዐለ እንደ ሸርሐ፣ ዲብ ፍገሪት እምትሓን ሳምናይ ፈስል ለትርኤት ፍገሪት ድህርት፣ ለመሻክል ሚ ወእታያ ክምሰልቱ እንደ አለኤሌካ፣ ሐል እግል ልትባሰር ለለአትፋቅድ ክምሰልቱ አብርሀ። እት ሀድግ ሰበብ ተሪፍ ወመሻረከት ድህርት ዲብ ዐገሎ ተዕሊም፣ ሓለት ብንየት ተሕትየት መዳርስ ወተእሲራ፣ መታብዐት ሄራር ተዕሊም ወዶር ወዕላቀት ዋልዴን ወመድረሰት ለልብል አርእስ ተሀደገ። መስኡል ፈርዕ አቅሊም ግብለት ሙደርስ ህብትዝጊ ኪዳነ እተ አስመዐያ ክልመት ሄኔ፣ ፍድብ ደረሳይ ፍገሪት ጅህዱ ወመትሐሳሩ ምንመ ገብእ፣ ዶር ሙደርሲን ወዋልዴንመ እብ ቀሊል ሰበት ኢልትርኤ እብ ተአስትህል እግል ልትከደም አትፋቀደ። እት ደንጎባ ሙዲር ሙዲርየት ዐዲ ኳላ ሰይድ ዐንደመስቀል አድሓኖም፣ ፍገሪት ደረሳ ድህርት ለትሰኔ፣ ሙደርሲን ወዋልዴን ሕበር ዶል ከድሞ ክምሰልቱ እንደ አብርሀ፣ ህዳይ ስነት አዳም ለኢበጽሐያ ዲብ አንሳት ምን አግደ አስባባት ካራም ሰበት ቱ፣ ዶር መስኡሊን እዳራት ደዋይሕ እግል ልዕቤ ህይ ንትፋነ። እት ምዴርየት ዐዲ ኳለ 14 ረውደት 27 ተዕሊም ንዙም ለለሀይብ እብ ዓመት 41 መአሰሰት ተዕሊም ሀለ። ስካን ምዴርየት ሐጋት መርሀዮ ካልቃት እግላ ለህለያ መአሰሳት ክዳማት እጅትማዕየት እግል ጠወሮት ደላ ምኖም ትጠለብ እግል ለአግዱ ክምሰልቶም አከደው። እቶም እተ ሐብርናዮም እት እዳራት ደዋይሕ በጉ፣ ዐድ ፉካይ፣ ሐሺሻይ፣ ሸበቅ፣ አሸረ ወግላስ መራክዝ ዓፍየት፣ እት መዲነት ሐጋት ዕያደት፣ ዲብ ባዶብ ወዐድ አረይ መራክዝ ዓፍየት፣ እት 15 እዳረት ደዋይሕ ሄነ መሽሩዕ ማይ ሐቆ ለትበና መሕገዞም ክምሰል ለአርሀ ሸርሐው። እምበል እሊ፣ እት መብዝሑ እዳራት ደዋይሕ ምን ረውደት አስክ ካልኣይት ደረጀት ለለአደርስ 37 መድረሰት ክምሰል ሀላ፣ ክደማት መዋሰላት ወሞባይልመ ብዙሕ ስን ክምሰል አርአ ሐበረው። ለስካን እብ ተውሳክ ታርፍ ለሀላ እዳራት ደዋይሕ ዐድ አረይ፣ ሸበቅ፣ ዐድ ዕመር፣ አሸረ ወሐሺሻይ ከደማት ሞባይል ሕሉል እግል ልትባሰር እግሉ ትፋነው። ስካን ምዴርየት ሐጋት እት ሐጋት አቁርደት ወሐጋት አስመራ ከደማት መዋሰላት ሙባሽር እብ ዐውል ራትዕ ረክቦ ክምሰል ሀለው ልትአመር። ስካን እዳረት ደዋይሕ ሊባን ለጎ ዐንሰባ፣ ዲበ ባካት ምስል ለሀለው አንፋር ቅዋት ድፋዕ እንዴ ተዓወነው፣ ትርበቱ ስኒን ብዙሕ ትትገለል ለዐለት አርድ ካሮ ህለው። ለእብ መሻረከት እዳረት ምዴርየት ለጎ ዐንሰባ ልትሸቀ ለሀላ፣ እብ ሐጅዝ ለተላ ሸቅል፣ ምን ክፍለት ወርሕ አብሪል ሰነት 2021 ክም አንበታ እንዴ ሐበረ፣ መመቅርሐ ሸቅል እዳረት ደዋይሕ አሰይድ ተስፋይ ከሰተ፣ እብ መሻረከት ሸዐብ ሸቅል ሰኒ ልትሰርገል ክምሰል ሀላ ሸርሐ። ቀደም እሊ ጻብጣሙ ለህለው ሸቅል ዲብ አርድ ሐርስ አሽረዓት ክምሰል ሸቀው ለሐበረ አሰይድ ተስፋይ፣ አዳለዮት እግል አክረት ለገብእ እመን ለጎርተ መካይን ውላድ ለዓድ ለወደወ መሻረከት ሐመደ። ስካን እብ ጃቶም ለዲብ ባካት ዶምባ ለትትበህል አካን ልሰርገል ለሀላ ሸቅል አክረት፣ ዲብ ዐማር ለሰድዮም ሰበት ቱ፣ እብ ቀልብ ናስሕ እግል ልክደሞ መዳለዮም አከደው። እዳረት ደዋይሕ ሊባን ሐተ ምን 13 እዳረት ደዋይሕ ሙዴርየት ለጎ ዐንሰባ ምን አስመራ ዲብ እንክር ምውዳቅ ጸሓይ ሐድ 44 ኪሎ ሜትር እንዴ ሬመት ትትረከብ። ሓይሳም መተቅብለትና አዜ ህዬ አክባር ካርጅ። መአሰሰት መራቀበት ጣቀት ኒውክሌስ ናይ መነዘመት ምጅልስ ቅራን፣ እትፋቅየት ኒውክሌስ ኢራን እግል ሐጠጦት ክምሰል ትሸቄ፣ ሙዲር ናይለ አደንየይት መአሰሰት ራፋኤል ግሮሲ ማለ ምስል ሰብ ሰልጠት ኢራን ሐቆለ አማሕበረ አከደ። ደማን ናይለ እትፋቅየት ላተን ድቁባት ድወል ለሐውና ክም ሀለያ ለትሸርሕ ኢራን፣ ለናይ ማለ እጅትማዕ ፍገሪት ክምሰል ዐለ እግሉ አሸረት። ለእትፋቅየት ኢራን በራምጃት ኒውክሌስ እግል ተአንቅስ ወእት መቃብሉ እት ረአሰ ቅሩር ለሀለ ምነዕ እግል ልብጠር ለገአት ተ። ልክና እንደ ሀላ፣ መመቅርሐት ሸቅል እድንየይት መአሰሰት መራቀበት ጣቅየት ኒውክሌስ ናይ መነዘመት ምጅልስ ቅራን ምን 13 አስክ 17 ሴፕቴምበር እት ቪየና፣ ኦስትርያ እበ ቀድየት እግል ልህደጎ ክምሰልቱ እሙር ሀለ። እት መዲነት አርቢል ናይ ዒራቅ ማለ 11 ሴፕቴምበር ባካት መዓስከር ጄሽ አሜሪካ ወመከረይ ጥያራት ህጁም ሮኬት ክምሰል ገብአ ሰብ መዝ አምን ዒራቅ ሐበረው። ምናተ እት አርወሐት ለጀረ ከሳር ክም ይሀላ ወለህጁም እብ ኢራን ለልሰደው ሚሊሻታት ዒራቅ ለዋድያሙ እግል ልግባእ ክምሰል ቀድር አሜሪካ ወግምናየ ተሀይብ። እት ዒራቅ እብ ፍንቱይ ሐቆ ቀትል መስኡል ዐቂብ ሰውረት ኢራን ለዐለ ጀነራል ቃስም ሱለይማኒ፣ መዐሳክር አሜሪካ ለለሃድፍ ህጁማት ሮኬት እብ ትሉሉይ ልትረአ ክምሰል ጸንሐመ ልትአመር። አሜሪካ፣ ቃስም ሱለይማኒ እት ወርሕ 1 ሰነት 2020 ዲብ መከረይ ጥያራት በቅዳድ ሐቆ ለቀትለቱ፣ ኢራን እብ እንክራ መርባታ እግል ተአቅስን ክምሰልታ ዲብ ተሐብር ጸንሐት ተ። ሓዛብ ሲያሰት ልብናን፣ ሕኩመት ሐዳስ እግል ለአስሶ እት ዮም 10 ሴፕተምበር ክምሰል አተፈቀው ትሸርሐ። እብ ርኢስ ውዘራእ ሐሰን ዲያብ ትትመረሕ ለዐለት ሕኩመት ልብናን፣ እት መንበት ወርሕ ኦጎስት ሰነት 2020 እት ሚነት ቤይሩት ሐቆ ለጀሬት ብቆት እንፍጃራት ምን ሰልጠቱ ሐቆ ለትከራ፣ ለዐድ እግል 13 ወርሕ እምበል ሕኩመት ክምሰል ጸንሐት ተቃሪር ለሐብር። ምን ሐርስ እሊ ሄነ እለ 24 አንፋር ለትከምክም ወቢልዮኔር ነጂብ ሚቃት ለመረሐ ሕኩመት ሐዳስ፣ ክሉቅ ለሀለ መሻክል እግል ተአትሀውኑ መታክል ትሩድ ልታከየ ክምሰል ሀለ መተቅብለት ለአፍህሙ። መነዘመት ምጅልስ ቅራን፣ ሓዛብ ሲያሰት ልብናን ሕኩመት እግል ለአስሶ ሐቆ ኢቀድረው፣ እግል ዐድ ለትገብእ ሰዳይት ራድኢት እግል ተአትካርም ክምሰልታ ዲብ ተሐዘር ጻንሐት ታ። እቅትሳድ ልብናን እምበል ሕኩመት እታ ለጸንሐ እቱ ወቅት መደረት ዐባይ ክምሰል ጀሬት እቱ ተቃሪር ሸርሖ። እተ ዐድ ለልትረአ ፈሳድ እግለ መሻክል ዝያድ ክምሰል ለአከዩመ ምኤምረት እቅትሳድ ናይለ ዐድ ለሐብሮ። ሓይሳም መተቅብለትና አዜ ህዬ አርእስ ለአክባር እብ ድግማን። እት ሙዲርየት ገልዓሎ ቴለል ሐይዋናት ከደን ወዕጨይ ሰኒ ክም ሀላ ተአመረ። መትነዛም ወጠን ከርቱም መሻረከቶም ዲብ ዐማር ክምሰል ለዐቡ ለአክዶ። መታክል ዐመልየት ተዕሊም ሐል እግል ልርከብ ለሰዴ ህድግ ገብአ። ሙዲር እድንያይት መአሰሰት ጣቀት ምስል ሰብ ሰልጠት ኢራን ሀድገ። እት መዲነት አርቢል ዒራቅ ማሌ ህጁም ሮኬት ክምሰል ገብአ ተሐበረ። አሕዛብ ሲያሰት ልብናን ሕኩመት ሐዳስ እግል ለአስሶ ለአተፍቆ። ሓይሳም መተቅብለትና አክባር እብ ዓመት እትለ አትማም ህሌና፣ ምስለ ታርፍ ለህለ በራምጃትና ነሐድገኩም።